ຈິງໆ ຄັນທ່ານຍອມຕິດຄຸກຊະ ປານນີ້ມັນກໍຊິຈົບເລື່ອງໝົດຊຸແນວແລ້ວລະ. ກໍບໍ່ເຂົ້າໃຈວ່າຊິເຮັດໃຫ້ມັນຍາກເຮັດຫຍັງ ທັງທີ່ທ່ານນີ້ໄປຂຽນສາລະພາບເອງ ຂໍອະໄພລົດໂທດ ຈົນກະທັ່ງກໍໄດ້ຮັບໂປດອອກມາວ່າຕິດຄຸກແຄ່ປີດຽວ ກໍຮັບຕິດຊະ ແປັບດຽວໜຶ່ງດອກ ປີໜຶ່ງນະ. ແຕ່ສິ່ງທີ່ເກີດເປັນຈັ່ງໃດ? ແມ້ແຕ່ມື້ດຽວກໍບໍ່ຍອມຕິດໃຫ້ ຜົນສຸດທ້າຍກໍກາຍເປັນວຸ່ນວາຍ ຈົນດຽວນີ້ກໍມີການຮື້ຟື້ນຄະດີຂຶ້ນມາໃໝ່ ກໍວຸ່ນວາຍຢູ່ນີ້ແຫຼະ. ແລ້ວບັນຫາຕອນນີ້ນີ້ຄື ໃນຄະນະລັດຖະມົນຕີ ໃນລັດຖະບານ ທັງທ່ານນາຍົກເອງ ທັງຝ່າຍຄ້ານ ທັງຝ່າຍພັກເພື່ອໄທ ພາກັນມາວຸ່ນວາຍແຕ່ເລື່ອງຊັ້ນ 14 ນີ້. ພວກທ່ານຮູ້ບໍ່ວ່າຕອນນີ້ພໍ່ແມ່ພີ່ນ້ອງຄົນໄທ 70 ລ້ານຄົນນີ້ກຳລັງຊິພາກັນອົດຕາຍ. ເສດຖະກິດຂອງປະເທດໄທຕອນນີ້ມັນກຳລັງຈະລົ້ມສະຫຼາຍ, ໂຮງງານເຂົາປິດໂຕໄປ, ຄົນຕົກງານເປັນລ້ານໆ, ຊາວນາກະເສດຕະກອນໄທຂາຍອີ່ຫຍັງກໍບໍ່ໄດ້, ອາເມລິກາກໍມາຂຶ້ນພາສີເຮົາພ້ອມ. ກຳລັງເກີດເລື່ອງວຸ່ນວາຍ ລອບຂ້າງປະເທດໄທກໍຊິເກີດສຶກສົງຄາມ. ຄຳຖາມຄື ຊຸມເຈົ້າເຮັດອີ່ຫຍັງຢູ່? ຊຸມເຈົ້າຄືບໍ່ສົນໃຈແດ່? ຊຸມເຈົ້າເຮັດອີ່ຫຍັງນີ້? ພາກັນມາວຸ່ນວາຍ ຖຽງກັນໄປຖຽງກັນມາເລື່ອງຊັ້ນ 14 ຫ່ານີ້. ຢ່າມາເຮັດໃຫ້ມັນວຸ່ນວາຍຫຼາຍ. ຕອນນີ້ຄົນໄທກຳລັງເດືອດຮ້ອນແສນສາຫັດເດ້ນີ້. ຊຸມເຈົ້າເຂົ້າໄປໃນສະພາ, ຊຸມເຈົ້າອາສາມາບໍລິຫານບ້ານເມືອງນີ້ ກໍເພື່ອປະໂຫຍດສຸກຂອງຄົນໄທ. ທຸກບາດທຸກສະຕັງທີ່ຊຸມເຈົ້າໃຊ້ກໍເງິນພາສີຂອງຊຸມຂ້ອຍ. ແລ້ວມັນເປັນຈັ່ງໃດຄືມາວຸ່ນວາຍແຕ່ເລື່ອງຂອງຄົນຜູ້ດຽວນີ້? ປະເທດຊາດມັນກຳລັງຊິລົ້ມສະຫຼາຍລົງໄປຕໍ່ໜ້າ, ປາກົດວ່າຊຸມເຈົ້າຊິບໍ່ສົນໃຈຕິ? ໂອ້ໂຫ ເຮັດໄດ້ຈັ່ງໃດ? ຊ່າງບໍ່ຢາກອາຍປະຊາຊົນຄົນເສຍພາສີແດ່ເນາະ.